እግዚአብሔር ከመ ተሰባሕኩ በፈርዖን ወበሰረገላቲሁ ወበኵሉ አፍራሲሁ። ወሰሰለ መልአከ እግዚአብሔር ዘየሐውር ቅድመ ትዕይንቶሙ ለእስራኤል ወቆመ እምድኅሬሆሙ። ወሰሰለ ዐምደ ደመናሂ እምቅድሜሆሙ ወቆመ እምድኅሬሆሙ ወቦአ ማእከለ ትዕይንቶሙ ለግብፅ ወማእከለ ትዕይንቶሙ ለእስራኤል ወኮነ ቆባር ወጽልመት ወኢተደመሩ በበይናቲሆሙ ኵላ ይእተ ሌሊተ። ወሰፍሐ ሙሴ እዴሁ ዲበ ባሕር ወአምጽአ እግዚአብሔር ላዕለ ባሕር ነፋሰ አዜብ ጽኑዐ ኵላ ሌሊተ ወገብሮ ለባሕር የብሰ ወሠጠጦ ለማይ ወቦኡ ደቂቀ እስራኤል ማእከለ ባሕር ላዕለ የብስ ወማይሰ ኮነ አረፍተ በየማኖሙ ወአረፍተ በፀጋሞሙ። ወዴገንዎሙ ግብፅ ወቦኡ ድኅሬሆሙ ወኵሉ አፍራሰ ፈርዖን ወሰረገላቲሁ ወመሠጽናን ቦኡ ማእከለ ባሕር። ወሶበ ኮነ ዕቅበተ ሌሊት እንተ አፈ ጽባሕ ነጸረ እግዚአብሔር ውስተ ትዕይንቶሙ ለግብፅ በዐምደ እሳት ወደመና ወአዘዘ ላዕለ ትዕይንቶሙ ለግብፅ ወአኅሰረ ማእከለ ሰረገላቲሆሙ ወወሰዶሙ በሥቃይ። ወይቤሉ ግብፅ ንንፍሥ እምገጾሙ ለእስራኤል እስመ እግዚአብሔር ይጸብእ ሎሙ። ወይቤሎ እግዚአብሔር ለሙሴ ስፋሕ እዴከ ዲበ ባሕር ወይትጋባእ ማይ ዲበ ግብፅ ወዲበ ሰረገላቲሆሙ ወመሠጽናኒሆሙ። ወሰፍሐ ሙሴ እዴሁ ዲበ ባሕር ወከደኖሙ ባሕር በጊዜሁ ወዐገቶሙ ግብፅ ወጐዩ ግብፅ ውስተ ባሕር ወኦገሮሙ እግዚአብሔር ለግብፅ ማእከለ ባሕር። ወተመይጠ ባሕር ወተሰጥሙ ምስለ ሰረገላቲሆሙ ወምስለ ጽኑዓኒሆሙ ወኵሉ ኃይለ ፈርዖን በከመ መጽኡ ውስተ ባሕር ወአልቦ ዘተርፈ እምኵሎሙ እለ መጽኡ ወኢአሐዱ እምኔሆሙ። ወደቂቀ እስራኤል ሖሩ ውስተ ይብስት ባሕር ወባሕርሰ አረፍተ ኮኑ እምይምን ወእምፀግም። ወአድኀኖሙ እግዚአብሔር ለእስራኤል በይእቲ ዕለት እምእዴሆሙ ለግብፅ። ወርእዩ እስራኤል ከመ ሞቱ ግብፅ በውስተ ድንጋጉ ለባሕር ወእደ ዐቢየ ዘገብረ እግዚአብሔር በግብፅ። ወፈርሁ ወአምኑ በእግዚአብሔር ወሙሴሃኒ ላእኮ አዕበዩ። ወባረኩ ዘቡራኬ ሙሴ ወደቂቀ እስራኤል ለእግዚአብሔር በፍትሐተ ቃል እንዘ ይብሉ ንባርኮ ለእግዚአብሔር እስመ ክቡር ውእቱ ወሎቱ ይደሉ ስባሔ። በረከተ አምላኩ ትኩን ምስሌነ ለዓለመ ዓለም አሜን። ጥበበ ሲራክ በረከተ አምላኩ ትኩን ምስሌነ ለዓለመ ዓለም አሜን። ስምዑኒ ደቂቅየ ተግሣጸ አፉየ ወዘሰ ዐቀበ ቃልየ ኢይድኅፅ ወዘአጽንዐ ከናፍሪሁ ኢይወድቅ። ኃጥእ ወዕቡይ ወጸዓሲ ኢይትዐቀፉ ቦሙ ወጸዓሊ ኢይትዐቀፉ ቦሙ ወልድየ ኢታልምድ መሐላ ለአፉከ ወስሞ ለቅዱስ ኢትዝክር ሶበ ትምሕል። ከመ ገብር ዘኵሎ ጊዜ የአትትዎ ወይቀሥፍዎ ኢይጸምም ቍሰሊሁ እምሥጋሁ። ከማሁ ዘይዜክር ስሞ ለእግዚአብሔር ዘልፈ እንዘ ይምሕል ኢይነጽሕ እምነ መቅሠፍት። ብዙኅ ጌጋዩ ለብእሲ መሓሊ ወኢየኀልቅ መቅሠፍት እምቤቱ። እመኒ ረስዐ ኃጢአቱሰ ኢይትኀደጎ ወእመኒ ተጸመመ ካዕበተ ይከውኖ ጌጋዩ ወኢይጸድቅ በዘመሐለ እስመ ምሉእ ፍዳሁ ዲበ ቤቱ። ቦ ቃል እንተ ታመጽኦ ለሞት ወኢትሄሉ ውስተ ርስተ ያዕቆብ። ዝንቱ ኵሉ ኢሀለወ ኀበ ጻድቃን ወኢይትዐቀፉ በኃጢአት። ነገረ ስላቅ ኢይፃእ እምአፉከ እስመ ቦ ውስቴቱ ብዙኅ ኃጢአት። ተዘከሮሙ ለአቡከ ወለእምከ ወተፀመድ መኳንንቲከ ወኢትስሐት በቅድሜሆሙ። ወኢትልሳሕ በእበድከ ከመ ኢትበል ሶበ ኢተወለድኩ ወከመ ኢትርግም ዕለተ ልደትከ። ሃይማኖተ አበው። ይቤ ቅዱስ ባስልዮስ ሊቀ ጳጳሳት ዘአንጾኪያ ውስተ ጦማረ መልእክቱ ኀበ ቅዱስ መሐሪ ቆዝሞስ ሊቀ ጳጳሳት ዘእስክንድርያ። ነአምን ወንትአመን ከመ ዝንቱ ተወልደ እምአብ ቅድመ ዘእንበለ መዋዕል ወኢሕማም ዘርሑቅ እምኵሉ ዘመን ወፍልጠት ወበደኃሪ መዋዕል በእንተ መድኃኒትነ ወሐድሶ ፍጥረትነ ወሚጠትነ ኀበ ዘኮነ ቅድመ ተሰብአ ወተሠገወ እመንፈስ ቅዱስ ወእማርያም ቅድስት ድንግል። እስመ ሶበ ይቤላ ገብርኤል ሊቀ መላእክት ተፈሥሒ ኦ ምልእተ ጸጋ እግዚአብሔር ምስሌኪ ነአምን ከመ ቃል ኀደረ ውስቴታ ወተሠገወ እምኔሃ ፍጡነ ከመ ቅጽበተ ዓይን በዘኢይተረጎም ወዘከመ ለሊሁ የአምር ኀደረ ውስተ ከርሠ ድንግል። ወኢተፈልጠ ተዋሕዶተ መለኮት ዘኢይትከፈል በትስብእቱ ለዋሕድ አሐዱ ውእቱ ቃል አመ ተሠገወ እምቅድመ ዓለም አሐዱ ውእቱ መንፈስ ዘእንበለ ሥጋ ከመ አብ ወመንፈስ ቅዱስ። ወበደኃሪ መዋዕል ሶበ ተሰብአ በእንተ መድኃኒትነ ኢኮነ መንፈሰ ዘከመ ኮነ እምቅድመ ትሥጉት አላ አሐዱ ውእቱ እምክልኤቱ መለኮት ወትስብእት ወእሙንቱኒ ፍጹማን በዘዚአሆሙ ወዘቦቱሂ ኢኮነ ካልእ እምዘነበረ ቦቱ ቅድመ መንፈስ ወባሕቱ ጸንዐ በዘዚአሁ ህላዌ ዘከመ ቀዳሚ አመ ተወክፈ ተዋሕዶተ በሥጋ ወኮነ ሰብአ በእንቲአነ። ወከመ ባቲ ለነፍስ ነባቢት ጽንዕ እንዘ ልዕልት ትትወሐድ ምስለ ሥጋ ወኢትገድፍ እምኔሃ መንፈስናሃ ለህላዌ እንተ ኢኮነት ሥጋ አላ በዕሪና እንዘ ጽኑዓን ክልኤቱ ኅቡረ በበህላዌሆሙ ኮኑ አሐደ ህላዌ ወአሐደ አካለ ወአሐደ ብእሴ ፍጹመ። ወከማሁ ወልደ እግዚአብሔርሂ ቀዳማዊ ዘተዋሐደ በሥጋ ዘውእቱ መትሕተ መዋዕል በአሐዱ አካል እንበለ ውላጤ ወለውእቱሂ ሥጋ ቦቱ ነፍስ ነባቢት ወለባዊት ወተሰምየ አማኑኤልሃ ዘበትርጓሜሁ እግዚአብሔር አምላክነ ምስሌነ እንዘ አሐዱ ገጽ ወአሐዱ አካል ወአሐዱ ህላዌ ሥግው እንበለ ውላጤ ወኢትውስብሕት ወዘኮነ እምኔሆሙ ተዋሕዶ ዘኢይተረጎም ወዘኢይትነገር። ዘሰ ይደልዎ ፍሣሔ ዘበርትዕ እማንቱ ሥጋት ርጡባት ወእማንቱሂ ነኪራት እምህላዌ ዘአልቦቱ ሥጋ ወዓዲ ኢይትከፈል ኀበ ክልኤቱ ህላዌያት እምድኅረ ተዋሕዶ። እስመ ለምንታዌ አእተታ ተዋሕዶ ወተዋሕዶኒ ያግሕሥ ኵነኔሁ ለምንታዌ እስመ ውእቱ ተዋሕዶ አካላዊ ዘኢይትከፈል። ወመኑ ዘይሔሊ ከመ ውእቱ ግብር ድቁቅ ተናግሮ ከመ ይትወለጥ እግዚአብሔር ቃል ዘኢኮነ ፍጡረ ኀበ ሥጋ ወሥጋሂ ዓዲ ዘነሥኦ እምቅድስት ድንግል ዘይትዔረየነ በህላዌሁ ፈለሰ እምህላዌሁ ኀበ ህላዌ መለኮት ወአኮ ዘከመ ኮነት በትሩ ለሙሴ አርዌ ምድር ወማየ ተከዚኒ ደመ ወብርሃነ ግብፅኒ ጽልመተ። ወከማሁ አኮ ዘተወለጠ ቃለ እግዚአብሔር ኀበ ህላዌ እጓለ እመሕያው እስመ እሉሰ ፍጡራን እሙንቱ ወእሙራን በክዋኔ ወመትሕተ ዘመን ወበእንተዝ ረከቦሙ ውላጤ ወህላዌ መለኮትሰ ጽኑዕ ውእቱ ወይሄሉ ዘልፈ እንበለ ማኅለቅት ወኢይትገመር ወኢይረክቦ ውላጤ ወኢሚጠት። ወለእመ ኮነ አርአያ ክህነት በእደዊሆሙ ለነቢያት በከመ ተብህለ በአፈ ሆሴዕ ነቢይ ወባሕቱ አርአያሰ ኢኮነ ተውላጠ ህላዌ አላ ትእምርቱ ያበጽሕ ኀበ መስፈርተ ጽድቅ። ወበእንተ ዝንቱ ይቤ ሕዝቅኤል ነቢይ እስመ ዝንቱ አርአያ አምሳለ ስብሐተ እግዚአብሔር ያዔውቅ እስመ አምሳል ዘስብሐተ እግዚአብሔር ውእቱ ወአኮ ውላጤ ወኢሚጠት ወሐልዮሰ ወአምሳል ከንቱ ወምትሐት ህስው ርሑቅ ውእቱ እምትንብበ ቃለ እግዚአብሔር። ወዘንተ ንባበ መሀረነ ጳውሎስ ዘኮነ ክርስቶስ ይነብብ በልሳኑ እንዘ ይሰብክ ዝኩ ዘውእቱ አርአያሁ ለእግዚአብሔር እንዘ ይብል አኮ ሀይዶ ዘኮነ እግዚአብሔር አላ አትሒቶ ርእሶ ወነሥአ አርአያ ገብር ዘከመ ውእቱ አምሳሊሁ ለእግዚአብሔር በመለኮት ወለሊሁኒ እግዚአብሔር ውእቱ አኮ በምትሐት ወአምሳል ከንቱ ዘአልቦቱ አካል። ከማሁ አመሂ ተሠገወ ወተሰብአ ህላዌ መለኮት እሙነ ወአመ ተዋሐደ በሥጋ ዘቦቱ ነፍስ ነባቢት ወለባዊት ተዋሕዶ አካላዊ ወተዋሕዶ ውእቱ ዘክልኤሆሙ ኅቡረ። ወበእንተዝ ሰመዮ ጳውሎስ አርአያሁ ለእግዚአብሔር ዘዚአሁ ህላዌ መለኮት ወበትሕትና ትስብእትሂ ዘትበውኮ በፈቃዱ አኮ በሐልዮ አላ ዘበጽድቅ ለሊሁ እግዚአብሔር ቃል ኮነ ሰብአ ዘእንበለ ውላጤ ነሥአ ሥጋ አመ ተዋሐደ ቦቱ በከርሠ ድንግል ቅድስት ወተወክፈ ፍጻሜ ፅንስ ወልደት ዘበአማን አመ ኀልቀ ወተፈጸመ መዋዕሊሃ ከመ ትለድ በከመ ሰበከ ወንጌል ወልደቱኒ ኮነ ብርሃነ መድኃኒትነ። አሜሃ አእመርዎ መላእክት ወኮንዎ ስምዐ በኀበ ኖሎት ከመ ውእቱ ይከውን ፍሥሐ ዐቢየ ለኵሉ ዓለም ወኵሎ ግብረ ህላዌነ ዘፈቃድ እንተ አልባቲ ሐሜት ተዐገሠ በሥርዓት መድኃኒነ እንተ ባቲ ተመሰለ ኪያነ ዘእንበለ ኃጢአት አመ ጸውዐ ኀቤሁ ከመ አምላክ ወተዋሐደ ቦቱ ሐመ ከመ ሰብእ በሥጋ ዚአሁ ተወክፈ ሕማማተ እስመ ለሊሁ ፈጸመ ጽድቆ ተሰብኦ ዘውእቱ ረኃብ ወጽምእ ወንዋም ወድካም እምሐዊረ ፍኖት መከራ ወስቅለት። በረከቱ ለዝንቱ መምህር የሀሉ ምስለ ኵልነ ለዓለመ ዓለም አሜን።